ລໍຖ້າສົ້ມຫຼົ່ນ. ເປັນແບບນັ້ນແຫຼະ. ຄັນເຮົາເວົ້າຄວາມຈິງນີ້ອາດຈະບໍ່ມັກ ອາດຈະບໍ່ມ່ວນ ອາດຈະບໍ່ຢາກຟັງ. ເພິ່ນລໍຖ້າສົ້ມຫຼົ່ນ. ກໍປານນັ້ນລະຕົວະ ປານນັ້ນລະຕົວະ. ເພາະວ່າ ສອນໄຊ ທອງລຸນ ໄປຂະເໝນ ໄປສຶກສາວ່າຂະເໝນລອດໄດ້ຈັ່ງໃດ. ແມ່ນແຫຼະ ໂຈນກໍຕ້ອງເປັນໂຈນຍາມວັນຍາມຄ່ຳ. ຂະເໝນລອດຈັ່ງໃດ? ຮຸນເຊນລອດຈັ່ງໃດ? ໄປປຶກສາຮຸນເຊນໂດຍສະເພາະ. ຮຸນເຊນກໍບອກໂລດ ບອກເປັນສາກໆ ຂ້ອຍນີ້ຫຼອກອາເມລິກາ ຫຼອກຝຣັ່ງເສດ ຫຼອກທົ່ວໂລກນີ້ ເພື່ອອຳນາດຂອງຂ້ອຍ. ເຈົ້າຄືກັນ ເຈົ້າຢາກລອດ ເຈົ້າຕ້ອງຕຽມທະຫານໄວ້ ຕຽມຕຳຫຼວດໄວ້ ລ້ຽງເກືອພວກນີ້ດີໆ ໃຫ້ມັນເປັນໝາພານພວກເຈົ້າ. ເວລາພວກເຈົ້າກັບຄືນມາ ພວກເຈົ້າກໍຍົກຍໍປໍປັ້ນ ພວກລາວນອກກໍຕີນວິດດິນວ່າຊັ້ນເດ້. ລາວນອກຕີນວິດດິນວ່າຊັ້ນ ແລະ ຍົວະສະຫະປະຊາຊາດ ຫຼອກສະຫະປະຊາຊາດເຂົ້າມາ. ຄັນສະຫະປະຊາຊາດມາແລ້ວກໍເປັນວ່າແກ້ເກີມ ເໝືອນດັ່ງເປັນປະຊາທິປະໄຕ ສະຫະປະຊາຊາດເຮັດຫຍັງບໍ່ໄດ້. ຫຼັງຈາກນັ້ນພວກເຈົ້າກໍໄລ່ສະຫະປະຊາຊາດອອກກັບຄືນ ໃນເມື່ອພວກເຈົ້າໄດ້ອຳນາດແລ້ວ. ພວກເຈົ້າຊິຮ້ອງວ່າເປັນລະບອບຫຍັງກໍໄດ້. ຂະເໝນເຂົາຮ້ອງວ່າ ລາຊະອານາຈັກກຳໂບເດຍ ກໍບໍ່ໄດ້ເປັນຫຍັງ. ຮຸນເຊນກໍຢູ່ໃນອຳນາດຄືເກົ່າ, ສອນໄຊກໍຢູ່ໃນອຳນາດຄືເກົ່າ, ທອງລຸນຢູ່ໃນອຳນາດຄືເກົ່າ, ກໍແບບດຽວກັນ. ຊິປ່ຽນຊື່ຫຍັງກໍໄດ້ ບໍ່ໄດ້ເປັນຫຍັງ. ເຂົາປ່ຽນມາຫຼາຍຄັ້ງຫຼາຍຫົນແລ້ວ. ອັນເປັນເວົ້າສາທາລະນະລັດປະຊາທິປະໄຕປະຊາຊົນລາວ ມັນໄປບໍ່ລອດ. ຂະເໝນກໍເຄີຍເວົ້າແລ້ວ ສາທາລະນະລັດປະຊາທິປະໄຕກຳປູເຈຍນະ ກໍໄປບໍ່ລອດ. ອັນນີ້ຄືກັນ. ດັ່ງນັ້ນ ແຜນການໂຕນີ້ເປັນແຜນການທີ່ຊົ່ວຊ້າທີ່ສຸດ, ເປັນແຜນການທີ່ເລວຊາມທີ່ສຸດ. ເຮົາຕ້ອງເປີດໂປງກ່ອນ. ໜຶ່ງ ເຮົາເປີດໂປງໃຫ້ລາຊະວົງລາວໄດ້ຍິນກ່ອນ. ຢ່າເປັນເຄື່ອງມືເຂົາ. ເຂົາຕາຍກໍໃຫ້ເຂົາຕາຍ, ເຂົາຍັງກໍໃຫ້ເຂົາຍັງ, ເຂົາຊົ່ວກໍໃຫ້ເຂົາຊົ່ວ. ລາຊະວົງຢ່າໄປເປັນເຄື່ອງມືເຂົາ. ເຮົາເຕືອນສະຕິໄວ້ກ່ອນ. ແລະ ຄັນໄປກໍແປວ່າຕາຍ. ບໍ່ໄດ້ມີຄວາມສຸກ, ບໍ່ໄດ້ເປັນເຈົ້າຊ້ຳ ລາຊະວົງລາວນະ. ຄັນເມືອລາວນະ ບໍ່ໄດ້ເປັນຊ້ຳ. ລາວນອກກະດ່າ, ລາວໃນກະຊິດ່າ. ຢູ່ບໍ່ເປັນສຸກ, ຕາຍຊ້ຳ. ນີ້ ເປັນແບບນັ້ນພີ່ນ້ອງ. ສະບາຍດີບຸນ. ດັ່ງນັ້ນພີ່ນ້ອງ ເຮົາຕ້ອງໄດ້ເຕືອນສະຕິ, ເຮົາຕ້ອງໄດ້ບອກຄົນລາວທັງໝົດ ທັງຢູ່ນອກຢູ່ໃນ. ເຂົາຊິຫຼອກລາຊະວົງກ່ອນໝູ່ເບິດ, ເພາະວ່າເຂົາຮູ້ວ່າລາຊະວົງນັ້ນສາມາດລວມຄົນລາວໄດ້, ສາມາດຕ້ອນໂຮມລາວໄດ້, ສາມາດຄົນເຊື່ອຟັງໄດ້. ນີ້ເປັນແຜນການຂອງເຂົາ ເພາະເຂົາໄປບໍ່ລອດເດ້. ຄັນລາຊະວົງມາ ປະເທດຝຣັ່ງເສດກະຊິຊ່ອຍ, ການາດາກະຊິຊ່ອຍ, ປະເທດອາເມລິກາກະຊິຊ່ອຍ ວ່າໄດ້ສັນຕິແລ້ວ, ສັນຕິພາບແລ້ວ, ຈົບແລ້ວ, ຖືກຕ້ອງປອງດອງກັນແລ້ວ, ແຕ່ກອງທະຫານເຂົາຍັງກຳເບິດ, ຕຳຫຼວດເຂົາກຳເບິດ. ນີ້ ມັນເປັນແບບນີ້. ດັ່ງນັ້ນ ອັນເວົ້າເລື່ອງປ່ຽນລະບອບຫັ້ນນະ, ລະບອບເຂົາກໍປ່ຽນໄດ້, ເຂົາປ່ຽນໂສ້ງປ່ຽນເສື້ອໄດ້. ແຕ່ກ່ອນເຂົາໃສ່ໝວກແງບ, ດຽວນີ້ເຂົາກໍເຊົາໃສ່ໄດ້. ເຂົາປ່ຽນໄດ້ເບິດ, ເຂົາປ່ຽນໄດ້ເບິດ. ຈາກຄົນບໍ່ເປັນຫຍັງ ມາມີລົດຂີ່, ມີບ້ານຫຼັງໃຫຍ່, ເປັນມະຫາເສດຖີ. ຈາກໂຈນຢູ່ຖ້ຳມາເປັນມະຫາເສດຖີ, ເຂົາກໍປ່ຽນໄດ້. ເຂົາບໍ່ມີບັນຫາຫຍັງ, ພຽງແຕ່ເຂົາບໍ່ໃຫ້ອຳນາດຕົກມືຜູ້ອື່ນເທົ່ານັ້ນ. ຕ້ອງອຳນາດຢູ່ໃນຄອບຄົວບັກສອນໄຊ, ອຳນາດຕົກຢູ່ໃນບັກທອງລຸນເທົ່ານັ້ນ, ຕົກຢູ່ໃນມືບັກໄຊສົມພອນເທົ່ານັ້ນ. ນີ້ ລູກລາວຫຼານລາວທີ່ຢູ່ໃນປະເທດ ຟັງໄວ້, ຟັງໄວ້. ເຂົາປ່ຽນໄດ້ເບິດທຸກຢ່າງ. ພວກນີ້ບໍ່ແຕກຕ່າງຫຍັງກັບກະປອມ. ປ່ຽນສີ, ປ່ຽນສີໃດກໍໄດ້ ວ່າແຕ່ໂຕເອງໄດ້ເປັນໃຫຍ່, ວ່າແຕ່ໂຕເອງໄດ້ຢູ່ລອດ. ແບບດຽວກັບຮຸນເຊນ, ມັນໄປບໍ່ລອດແລ້ວ ມັນໄປປຶກສາຮຸນເຊນ. ທີ່ປຶກສາໃຫຍ່ມັນຄືຮຸນເຊນ. ແລ້ວມັນກໍມາເມືອງໄທອີກ ບັກສອນໄຊ. ມັນກໍບອກວ່າ ທຳຍັງໄງຜົມຈະຢູ່ລອດ, ຈະເປັນປະໂຫຍດເພື່ອທ່ານ ແລະ ພວກທ່ານຈະໄດ້ປະໂຫຍດໃນປະເທດລາວອັນສູງສຸດ. ເນ່ ມັນກາບເຂົ້າໄປໄດ໋. ໂອ້ ບໍ່ຍາກ, ໄມ່ເປັນໄລ ໄມ່ເປັນໄລ, ເຂົາກໍບອກ ໄມ່ເປັນໄລ. ພວກເຮົາດູແລກັນເອງ, ເປັນເພື່ອນກັນເອງ. ທາງນີ້ກໍໄດ້. ສອນໄຊກໍຍິ້ມແປ້ນ. ທ່ານສອນໄຊເປັນຄົນລວຍ ເປັນມະຫາເສດຖີ ຈະລົງທຶນທີ່ໄທກໍໄດ້ ແລະ ປະເທດລາວເຮົາກໍລົງທຶນກັນໄດ້ ອະໄລໆ ເຮົາກໍເປັນກັນເອງໄດ້ ສອງປະເທດລາວ ດີນະ ຜົມກໍວ່າດີນະ ດີທີ່ສຸດໃນໂລກເລີຍແຫຼະ ຜົມກໍວ່າດີທີ່ສຸດ ນີ້ນະ ມັນເປັນຢ່າງນັ້ນ ແຕ່ຄົນລາວຈະຄິດວ່າດີໄໝລະ? ເປັນແບບນີ້ນະ ເອົາແບບຄົນລາວຕ້ອງເປັນທາດຕໍ່ໄປ ແລ້ວຝ່າຍກະສັດລາວທີ່ຢູ່ໃນຕ່າງປະເທດໂຕນໂຕ ເຈົ້າຟ້າຊາຍສຸລິວົງສະຫວ່າງນີ້ຄິດໄດ້ໄໝນີ້? ຮູ້ຈັກໄໝນີ້ເລື່ອງນີ້ນະ? ຖາມວ່າຮູ້ຈັກໄໝ? ຄົງຈະໄມ່ຮູ້ອະໄລຄັບ ມີແຕ່ບອກວ່າຢ່າທຳອັນໃດເດີ ອ້າຍຫວົງ ເຈົ້າຢ່າທຳອັນໃດເດີ ເຈົ້າກະທຳມາຜິດພາດແລ້ວ ພໍ່ແມ່ຢູ່ບ້ານເຮົານີ້ມີຄວາມຫຍຸ້ງຍາກແລ້ວ ເຈົ້າຢ່າເຄື່ອນໄຫວ ອ້າຍຫວົງເອີຍ ເຈົ້າຢ່າເຄື່ອນໄຫວໃດ ນັ້ນ ທັງແມ່ກໍບອກມາໃດ ໂທລະສັບມາຈອດໆໆ ທັງນ້ອງກໍໂທມາອີກ ທັງຍາດຕິພີ່ນ້ອງກໍໂທມາອີກ ເລີຍຫົດເຂົ້າ ຫົດເຂົ້າ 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 ແຕ່ແນວໃດກໍຕາມພີ່ນ້ອງລາວເຮົານີ້ ຈະມີເຈົ້າຫຼືບໍ່ມີເຈົ້າ ເຮົາກໍສູ້ຢູ່ແລ້ວ ເພາະເຮົາເປັນອິດສະຫຼະພາບ ເຮົາເປັນເສລີພາບ ເຮົາເປັນສີລີຊົນ ຟຣີດອມຄືຟຣີດອມ ພີ່ນ້ອງ ນີ້ຢູ່ບ່ອນນີ້ ຕອນຂ້າມນ້ຳຂອງ ກໍບໍ່ມີຜູ້ໃດຊ່ອຍເຮົາຂ້າມ ເຮົາຂ້າມເອງ ຕັດສິນໃຈໄປເອງ ຄົນລາວນີ້ນະ ບໍ່ໄດ້ມີຜູ້ໃດບອກໃຫ້ໄປ ເພາະວ່າມັນໄພມາເຖິງໂຕແລ້ວຕ້ອງໄປ ອັນຕະລາຍມາເຖິງໂຕເອງແລ້ວຕ້ອງໄປ ຕາຍກໍຕາຍ ຍັງກໍຍັງ ຢູ່ບ່ອນນີ້ ດັ່ງນັ້ນພີ່ນ້ອງ ຈະມີຫຼືບໍ່ມີ ກໍບໍ່ໄດ້ສຳຄັນຫຍັງ 50 ປີແລ້ວທີ່ເຮົາບໍ່ມີ ເຮົາກໍຍັງມີເຂົ້າກິນ ເຮົາກໍຍັງມີບ້ານຢູ່ ເຮົາກໍຍັງມີຄວາມຮູ້ ເຮົາກໍຍັງມີຄວາມລັກ ເຮົາກໍຍັງມີເງິນມີທອງ ມີການໄດ້ ອັນນີ້ແຫຼະພີ່ນ້ອງ ແຕ່ວ່າຄວາມເປັນຊາດນັ້ນມັນຈະເປັນຢ່າງໃດ? ເຮົາຈະໄປເປັນແກວ ລາຊະວົງຈະກັບຄືນເມືອຮັບໃຊ້ແກວ ຈະໄປຮັບໃຊ້ຜະເດັດການ ຈະເປັນເຄື່ອງມືຂອງຜະເດັດການແກວ ບໍ່ຮູ້ຈັກ ເຮົາກໍບໍ່ຮູ້ຈັກເດີ ເຮົາບໍ່ຮູ້ຈັກ ເລື່ອງອີໂປແຕຊິ ເຮົາຄິດ ເຮົາເວົ້າ ເຮົາເຫັນນີ້ ອັນນີ້ກະແສມັນອອກມາແບບນີ້ ຂ່າວມັນອອກມາແບບນີ້ ຂ້າພະເຈົ້າກໍເວົ້າໄປຕາມຂ່າວມັນອອກມາແບບນີ້ ແລ້ວເປັນຫຍັງລາຊະວົງຈັ່ງໃກ້ປະຊາຊົນບໍ່ໄດ້ ຈັ່ງບໍ່ສາມາດເວົ້ານຳໃຜ ບໍ່ສາມາດສື່ສານໃຜ? ຄັນມັນບໍ່ແມ່ນເລື່ອງນີ້ ມັນຊິມາແຕ່ໃສ? ມັນຊິມາແຕ່ໃສ? ທຳມະດາລາຊະວົງນີ້ກໍເປັນຄົນລາວຜູ້ໜຶ່ງ ເວົ້ານຳໄດ້ເບິດທຸກຄົນ ປາກນຳໄດ້ເບິດທຸກຄົນ ນີ້ແຫຼະພີ່ນ້ອງ ມັນເປັນແບບນີ້ເລື່ອງຂອງມັນ ເຂົາກໍບອກວ່າຢ່າປາກ ກໍເໝືອນດັ່ງລູກໂພບອກນີ້ແຫຼະ ດ້ວຍການເມື່ອວ່າຊັ້ນ ຢ່າເວົ້າ ຄຳວ່າບໍ່ເວົ້າເສຍບ້ານເສຍເມືອງ ລຸງໂພຕ້ອງເວົ້າ ຕ້ອງເວົ້າ ເລື່ອງຂອງມັນໃດ ເພາະວ່າເຂົາຊິເອົາໄປເປັນເຄື່ອງມື ເຂົາຊິໃຊ້ພະອົງ ເຮົາກໍຕ້ອງບອກ ເໝືອນດັ່ງໃຊ້ເຈົ້າຂະເໝນນັ້ນແຫຼະ ເຂົາຊິເຮັດແບບດຽວກັນ. ດັ່ງນັ້ນ ຄັນເພິ່ນເບິ່ງເຮົາ ເພິ່ນກໍເຂົ້າໃຈວ່າ ໂທ້ ເພິ່ນຟັງເຮົາປຶບ ປະຊາຊົນເຂົາບໍ່ມັກໄດ໋ນີ້ນະ ເຮົາຊິໄປເຮັດແບບນີ້ນະ. ນີ້ແຫຼະ ທ່ານຜູ້ຟັງຜູ້ຊົມ ການເຕືອນສະຕິ ການເວົ້າຄວາມຈິງ ການຂ່າວຂອງພວກເຮົາອອກມານັ້ນ ປະຊາຊົນມັນຫູຫຼາຍຄົນ ຫູຫຼາຍຫູ ຕາຫຼາຍຕາ ເປັນຮ້ອຍຕາ ພັນຕາ ໝື່ນຕາ. ບັກສອນໄຊໄປຂະເໝນ ໄປປຶກສາກັບຂະເໝນ ສົ່ງທະຫານໄປຮ່ວມຂະເໝນ ພວກເຮົາກໍຮູ້ ເຫັນບໍ່? ມັນເປັນແບບນັ້ນ. ດັ່ງນັ້ນ ບັກຮຸນເຊັນມັນເປັນແບບໃດ? ມັນຫຼອກພວກຂະເໝນນອກເປັນແນວໃດ? ມັນຫຼອກຝຣັ່ງເສດເປັນແນວໃດ? ມັນຫຼອກການາດາເປັນແນວໃດ? ເປັນຫຍັງເຮົາຊິບໍ່ມີບົດຮຽນນັ້ນ? ການາດາກໍຈົນວ່າ ໝູ່ຂອງຂ້າພະເຈົ້າໄປເຮັດວຽກຢູ່ຂະເໝນ 3 ປີ ມາດາມ ລຸຍສ໌ ອາບູ ໄປເປັນສານຢູ່ຂະເໝນ 3 ປີ ໄປຕັດສິນຂະເໝນ ປົນ ປົດ ແຕ່ບໍ່ໄດ້ຕັດສິນຮຸນເຊັນໄດ໋ລະ ເຫັນບໍ່ລະ? ເງິນຕັ້ງເທົ່າໃດພັນລ້ານ ຫຼາຍພັນລ້ານເອົາໄປເບິດ. ນີ້ແຫຼະ ລາຊະວົງລາວໄດ້ຍິນຄຳນີ້ແລ້ວ ຈະຄິດຍັງໄງລະ? ຈະພູດຫຼືໄມ່ພູດ? ຖ້າໄມ່ພູດ ກໍໝາຍຄວາມວ່າເຮົາເປັນກອມພລິສ ເຮົາຮ່ວມຫົວນຳ. ໄດ້ຍິນແລ້ວບໍ່ເວົ້າກໍບໍ່ໄດ້ ຕ້ອງເວົ້າ. ເຫັນບໍ່ລະ? ນີ້ ແຕ່ຂ້າພະເຈົ້າເຂົ້າໃຈວ່າ ລາຊະວົງລາວຈະບໍ່ເປັນເຫຍື່ອງ່າຍໆ. ຖ້າໄດ້ຍິນຄຳຂ້າພະເຈົ້າເວົ້າ ຈະບໍ່ເປັນເຫຍື່ອງ່າຍໆ. ຕ້ອງຄິດທັນ ເພາະຜ່ານມາເຂົາກໍຫຼອກເຮົາແລ້ວ. ເຈົ້າຊີວິດກໍເຄີຍຖືກຫຼອກມາແລ້ວ. ສຸວັນນະພູມາກໍເຄີຍຖືກຫຼອກມາແລ້ວ. ສຸພານຸວົງກໍເຄີຍຖືກຫຼອກມາແລ້ວ. ຄົນລາວທັງປະເທດກໍຖືກຫຼອກມາແລ້ວ. ລຸ້ນປູ່ຂ້າແກວຂ້າຕາຍ, ລຸ້ນຍ່າແກວຂ້າຕາຍ, ລຸ້ນລູກຈະໄປໃຫ້ເຂົາຂ້າອີກບໍ່? ນີ້ ມັນຕ້ອງເວົ້າອອກມາ ຄວາມຈິງອັນນີ້ ເວົ້າອອກມາ ເພື່ອໃຫ້ມີສະຕິ. ມັນຢູ່ບ່ອນນີ້ ພີ່ນ້ອງ ເລື່ອງຂອງມັນນະ ຂ້າພະເຈົ້າໄດ້ຍິນປູ້ ມັນບໍ່ແມ່ນທຳມະດາເດີນີ້ນະ. ມັນແມ່ນຄົນໃນຂອງເຂົາເວົ້າ, ຄົນໃນທີ່ເຂົາໄປນຳນັ້ນແຫຼະ ທີ່ເຂົາໄປເປັນເດເລເກຊັນໄປຂະເໝນນັ້ນເວົ້າ. ເຫັນບໍ່? ຄົນໃນ ສປປ ລາວ ເຂົາກໍບໍ່ໄດ້ພ້ອມໃດ. ຝາກຄວາມໃຫ້ເພິ່ນໄດ້ຍິນແດ່ເດີ ອ້າຍເອີຍ, ຝາກຄວາມໃຫ້ເພິ່ນໄດ້ຍິນແດ່. ຄັນເພິ່ນຫຼົງກົນເຂົາຕາຍອີກໃດຄັ້ງນີ້ນັ້ນ, ໂອ້ຍ ແລະຊິຝາກແບບໃດລະ? ຊິໂທໄປບອກບໍ? ເພິ່ນກໍບໍ່ເຊື່ອເຮົາໃດ. ເວົ້າອອກສາທາລະນະ ເພິ່ນຈຶ່ງຊິໄດ້ຍິນ. ແມ່ນຕົວະ. ຫຼອກໃຊ້ແນ່ນອນ. ເພາະໃນຕອນນີ້ເຂົາກໍຄຸມແມ່ພະອົງໄວ້ແລ້ວເດ້. ອາຍຸ 80 90 ກໍຢ່າ, ແຕ່ເປັນໄມ້ຕາຍຂອງເຂົາ. ມັນເປັນໄມ້ຕາຍຂອງເຂົາ. ມັນເປັນໄມ້ຕາຍຂອງເຂົາ. ເຂົາບອກວ່າຊິໃຊ້ຄອບຄົວອິນທະວົງນີ້ຫຼອກພະອົງວ່າຊັ້ນ. ແມ່ນບໍ່ແມ່ນບໍ່ຈັກ, ໄປຄິດເອົາເອງ. ຂ້າພະເຈົ້າຄິດວ່າແມ່ນ, ເພາະພວກນີ້ມີການຜູກພັນກັນ, ມີການແຕ່ງງານກັນ, ມີແກ້ວມີດອງກັນ. ນີ້ ຜ່ານມາກໍຕາຍຍ້ອນຫຍັງ? ຕາຍຍ້ອນແກ້ວຍ້ອນດອງ. ຄົນຫຼວງພະບາງຕາຍຍ້ອນຖືກຫຼອກ. ເຫັນບໍ່ລະ? ສຸພັນນະວົງກໍຕາຍຍ້ອນແກ້ວຫຼອກ, ຕາຍຍ້ອນຫອຍແກ້ວ. ຊິແຕກຕ່າງຫຍັງກັນພີ່ນ້ອງ? ພວກອິນທະວົງນີ້ກໍບໍ່ໄດ້ເປັນພະຍາອີ່ຫຍັງໃນເມືອງລາວ, ເປັນຄົນທຳມະດາ. ອີຕາສົມບູນ ອິນທະວົງ, ໂຮງຮຽນລີເຊສົມບູນ ອິນທະວົງ, ຂ້າພະເຈົ້າກໍເຫັນ, ຂ້າພະເຈົ້າກາຍໄປກາຍມາ. ແມ່ເປັນຕົວປະກັນ, ຖືກຕ້ອງ. ຂ້າພະເຈົ້າຮູ້ຈັກວ່າອີຕາສົມບູນ ອິນທະວົງ, ລີເຊສົມບູນ ອິນທະວົງຫັ້ນນະ, ລູກຊາຍຊື່ສົມພັນ ສົມພາວັນ ອິນທະວົງຫັ້ນນະ, ເອົາໂຮງຮຽນລີເຊຫັ້ນເປັນຂອງລັດຂອງຫຼວງ ເພື່ອຕົວເອງຊິມີບົດບາດທາງການເມືອງ, ແລ້ວກໍເຂົ້າມາກຳໂຄງການແມ່ນ້ຳຂອງ. ດັ່ງນັ້ນ ການຮັກສາເຊື້ອລາຊະວົງໄວ້ ພວກເຈົ້າຊິເຮັດແນວໃດ? ພວກເຈົ້າຊິໄປ ອັນນັ້ນ ເປັນທະຫານຍາມບໍ? ບໍ່. ມີແຕ່ເວົ້າຄວາມຈິງເທົ່ານັ້ນທີ່ຮັກສາໄດ້. ເປີດເຜີຍຄວາມຈິງເທົ່ານັ້ນທີ່ຈະເຮັດໃຫ້ເພິ່ນຕື່ນໄດ້. ຊິໂທໄປກໍບໍ່ໄດ້, ຊິບອກໂດຍຕົງກໍບໍ່ໄດ້. ອ້າວ ເຈົ້າວ່າຈັ່ງໃດ? ອິນທະວົງນັ້ນແຫຼະເປັນກອມພລິສໃຫ້ໄກສອນນັ້ນ. ເຈົ້າວ່າຫຍັງ? ເຈົ້າບໍ່ໄດ້ເວົ້າແນວອື່ນເດີ. ຄອບຄົວນີ້ເປັນໂຕການໃຫ້ໄກສອນໃດ. ຄົນລາວຊິຕາຍຊິຫຍັງບໍ່ກ່ຽວກັບຜູ້ອື່ນນະ. ຖືກຈັບ ຖືກຂ້າ ຖືກຕາຍຕັ້ງຫຼວງຫຼາຍໄພມາກ, ຄອບຄົວນີ້ຢູ່ລອດໃດ. ພວກເຈົ້າຕ້ອງເຂົ້າໃຈເດີ. ກ່ອນເຊື່ອເຂົາ ຄວນມີໃຫ້ຄິດເຖິງວັນທີ່ເກາະຂອນໄມ້, ເກາະເຮືອກີບ, ລອຍຂ້າມນ້ຳຂອງດ້ວຍສອງແຂນສອງຂາ ຂ້າມນ້ຳໂຂງ ແລະ ມີສຽງເປັນອາກ້າ ຍິງ RPG ໄລ່ຫຼັງ ເມື່ອ ພ.ສ. 2512 ຮອດ ພ.ສ. 18 ບາງຄົນຕາຍ, ບາງຄົນລອດ, ບ້ານຜົມຢູ່ຕິດນ້ຳໂຂງ ເຫັນທຸກ